ສະຫວັດດີທຸກຄົນ ສະບາຍດີພີ່ນ້ອງທາງເມືອງໄທ. ບ່າວພິມສັງເກດມາສັກພັກໜຶ່ງແລ້ວທຸກຄົນ ເລື່ອງຂອງການໃສ່ນ້ຳມັນ ຫຼືວ່ານ້ຳມັນຢູ່ທີ່ປະເທດໄທນະທຸກຄົນ ລວມໄປເຖິງນ້ຳມັນຢູ່ທີ່ບ້ານຂອງບ່າວພິມນຳ. ແຕ່ວ່າປະເດັນຫຼັກໆ ມື້ນີ້ບ່າວພິມຂໍຕັ້ງຂໍ້ສົງໄສທຸກຄົນ ແລ້ວກະຢາກໃຫ້ທຸກຄົນໃຫ້ຄຳຕອບບ່າວພິມເດີວ່າ ປະເທດໄທມີແທ່ງຂຸດເຈາະນ້ຳມັນ ແລ້ວຢູ່ກາງທະເລນະທຸກຄົນ ຢູ່ກາງທະເລອ່າວໄທນະ ແລ້ວທຳໄມແບບນ້ຳມັນເຖິງວ່າຂາດນະທຸກຄົນ. ອັນນີ້ບ່າວພິມບໍ່ຮູ້ສາເຫດວ່າເພາະອະໄລນະ. ແລ້ວກະມີໂຮງກັ່ນນ້ຳມັນດິບ ແບບໂຮງງານຂະໜາດຍັກກັນເລີຍທຸກຄົນ. ມື້ນີ້ກະບ່າວພິມຈະເອົາຄລິບເລື່ອງຂອງນ້ຳມັນນີ້ແຫຼະ ເປັນແທ່ງຂຸດເຈາະນ້ຳມັນຢູ່ກາງທະເລຂອງເມືອງໄທ ເປັນ ເຂົາເອີ້ນອະໄລນະ ເປັນໂຮງ ເປັນແທ່ງຂຸດເຈາະແບບຂະໜາດໃຫຍ່ກັນເລີຍ ຄົນຫຼາຍທີ່ກັນເລີຍ. ມື້ນີ້ດຽວບ່າວພິມເອົາຄລິບມາໃຫ້ທຸກຄົນໄດ້ເບິ່ງແລ້ວທຸກຄົນ. ໄປດູຄລິບນຳກັນຈ້າພີ່ນ້ອງ. ທຸກຄົນ ຄລິບສວຍໆງາມໆ ແບບນີ້ກັບບັນຍາກາດຢູ່ທີ່ທະເລປະເທດໄທນະ ກໍຄືວ່າ ບ່າວພິມສົງໄສເຫຼືອເກີນທຸກຄົນວ່າ ອັນນີ້ຄືການຂຸດນ້ຳມັນ ຫຼືວ່າແທ່ງດູດນ້ຳມັນຢູ່ກາງທະເລອ່າວໄທໃຊ່ໄໝທຸກຄົນ. ແລ້ວທຳໄມແບບຢູ່ທີ່ເມືອງໄທນ້ຳມັນເຖິງແບບ ຫຼາຍປ້ຳທີ່ດູຂ່າວມາ ທຳໄມເຖິງມັນຂາດນະທຸກຄົນ. ບໍ່ຮູ້ວ່ານີ້ຄືນ້ຳມັນທີ່ເອົາໄປໃສ່ລົດຫຼືບໍ່ທຸກຄົນ ເພາະວ່າເຂົາບອກວ່ານີ້ຄືແທ່ງຂຸດເຈາະນ້ຳມັນຢູ່ທີ່ອ່າວໄທ ທະເລອ່າວໄທປະມານນີ້. ເພາະວ່າບ່າວພິມກະໄດ້ລຽບລຽງມາໃຫ້ດູທຸກຄົນວ່າແຕ່ລະທີ່ແຕ່ລະຈຸດ ຈະມີແທ່ງຂຸດເຈາະແບບນີ້ເລີຍ ຂະໜາດຍັກກັນເລີຍພີ່ນ້ອງ ຂະໜາດຍັກ ແລ້ວກະໃຫຍ່ຈິງໆ ນີ້ ໃຫຍ່ມາກທຸກຄົນ. ນີ້ຄືແທ່ງຂຸດເຈາະນ້ຳມັນຂະໜາດມະຫຶມາຂອງປະເທດໄທ. ເວລານ້ຳມັນ ບໍ່ຮູ້ວ່ານ້ຳມັນຂຶ້ນມາແລ້ວຈະໄປຈຸດໃດເດີທຸກຄົນ ແຕ່ວ່າບ່າວພິມຈະເອົາຄລິບມາໃຫ້ທຸກຄົນໄດ້ເບິ່ງນີ້ ກໍຄືມັນມີການດູດນ້ຳມັນທັງກາງວັນທັງກາງຄືນນະທຸກຄົນ ເປັນແທ່ງຂຸດເຈາະຢູ່ກາງທະເລ. ແຕ່ນ້ຳມັນວ່າ ເຫັນຂ່າວວ່ານ້ຳມັນຂາດແຄນປະມານນີ້ແຫຼະ ຢູ່ທີ່ເມືອງໄທ ກໍເພາະວ່າຫຼາຍປ້ຳກໍມີການປິດໄປ ແລ້ວກໍຊອກເຕີມນ້ຳມັນຍາກ ໃນຊ່ວງໄພຂອງການສູ້ຮົບຄັ້ງນີ້ຫັ້ນນະທຸກຄົນ. ນີ້ບັນຍາກາດການທຳງານຂອງເຈົ້າໜ້າທີ່ທຸກຄົນຢູ່ທີ່ເຮືອນະ ກໍຖືວ່າເປັນແທ່ງຂຸດເຈາະທັງກາງວັນທັງກາງຄືນ ດູດນ້ຳມັນດິບຂຶ້ນມາຈາກພື້ນທະເລ. ນອກຈາກນັ້ນກໍຍັງມີແທ່ງອະໄລນະ ແທ່ງຂຸດເຈາະກາສທຳມະຊາດໃຊ່ໄໝທຸກຄົນ ທີ່ເມືອງໄທຊອບລຽກກັນນະ. ສວຍງາມຫຼາຍເດີພີ່ນ້ອງ. ອີກແຕ່ມຸມໜຶ່ງທີ່ເຮົາເບິ່ງຕອນກາງຄືນກໍຈະເປັນໄຟສີທອງແບບນີ້ ຢູ່ກາງມະຫາສະໝຸດ ຢູ່ກາງທະເລອ່າວໄທ ງົດງາມຫຼາຍນະ. ແຕ່ວ່າບ່າວພິມກໍໄປຮູ້ມາວ່າເງິນເດືອນຂອງຄົນງານພະນັກງານຢູ່ທີ່ນີ້ນະທຸກຄົນ ວ່າລະດັບຫຼັກ 100,000 ບາດຂຶ້ນ. ຕົກໃຈແຮງທຸກຄົນນະ ເງິນເດືອນກໍ ມັນກໍເປັນວຽກທີ່ວ່າສ່ຽງເລີຍນະຄົນ. ນີ້ເຂົາຂຽນວ່າ ປຕທ ນະຄົນ ເປັນໂລໂກ້ຂອງ ປຕທ ນະ ຈະແມ່ນເປັນແທ່ງຂຸດເຈາະຂອງບໍລິສັດ ປຕທ ຫຼືບໍ່ນະທຸກຄົນ ທີ່ຄອຍເຕີມນ້ຳມັນໃຫ້ກັບເຮົາໄດ້ໃຊ້. ນີ້ທຸກຄົນ ນີ້ຄືເຮືອຂົນນ້ຳມັນ ເປັນເຮືອຂົນນ້ຳມັນດິບນະ ຈາກທະເລໄທທຸກຄົນ ໄປທີ່ແທ່ງເຈາະເມື່ອກີ້ນີ້ແຫຼະ ໄປທີ່ທ່າເຮືອ ເພື່ອຈະນຳສົ່ງໂຮງງານກັ່ນນ້ຳມັນດິບອອກມາເປັນນ້ຳມັນທີ່ແບບບໍລິສຸດໃຫ້ພວກເຮົາໄດ້ໃຊ້ກັນນະ. ໂອ້ໂຫ ທຸກຄົນ ລຳໃຫຍ່ແຮງນະ. ນີ້ກໍຄືເຮືອທີ່ວ່າຂົນເອົານ້ຳມັນຈາກແທ່ງເມື່ອກີ້ແຫຼະທຸກຄົນ ເຂົາຈະໄປສົ່ງຢູ່ທີ່ທ່າເຮືອ ທ່າເຮືອແຫຼມສະບັງນະ. ໃຫຍ່ມາກທຸກຄົນ. ເມື່ອກີ້ກໍສັງເກດເຫັນຄົນຢືນຢູ່ຫັ້ນແມ່ນບໍ່? ຄົນຈະເລັກລົງໄປເລີຍນະ ເພາະວ່າເປັນເຮືອຂະໜາດຍັກນັ້ນເອງ. ໃນທ້ອງເຮືອຄົງຈະເຕັມໄປດ້ວຍນ້ຳມັນນະທຸກຄົນ ຕາມທີ່ດູມາ. ບໍ່ຮູ້ວ່າຕອນນີ້ຍັງຂາດແຄນເຍອະໄໝທຸກຄົນ ຢູ່ທີ່ເມືອງໄທ ເລື່ອງຂອງນ້ຳມັນ ລ່າສຸດຕອນນີ້ນີ້ນະ ວັນນີ້ເລີຍ. ເພາະວ່າພິມກໍດູຄລິບຊ່ວງເຊົ້າໆມາ ກໍເຫັນພີ່ນ້ອງຊາວໄທເກືອບທຸກຈັງຫວັດເລີຍ ໃນການມີການຕໍ່ແຖວ ເພື່ອຈະລໍຖ້າເຂົ້າໄປເຕີມນ້ຳມັນຫັ້ນນະ. ບາງຄົນກໍໄດ້ບັດຄິວ ບາງປ້ຳໄດ້ຢາຍບັດຄິວໃຫ້ ກໍໄດ້ລໍຖ້ານະ ຕາມສະຖານະການທີ່ຕົວເອງໄປເຈີແຫຼະ. ກໍມີຫຼາຍຄົນບົ່ນຢູ່ວ່າ ໄປຫຼາຍປ້ຳແລ້ວ ສີ່ປ້ຳ ຫ້າປ້ຳ ບາງຄົນກໍໄປເຖິງ 10 ປ້ຳ ໝົດ ບາງປ້ຳກໍປິດນະ. ກໍເລີຍວ່າເດີນທາງກັນຍາວເລີຍ. ເວລາໄປເຕີມນ້ຳມັນກໍມີແບບສຽວໆໄປນິດໜ້ອຍນະທຸກຄົນ ເພາະວ່າໄປເຕີມປ້ຳໄຫນກໍບໍ່ຮູ້ວ່າມັນຈະຍັງຫຼືບໍ່ນະ. ມັນອາດຈະນ້ຳມັນທີ່ວ່າຕິດລົດເຮົາມາ ຂັບໄປຫາປ້ຳມັນອາດຈະໝົດກ່ອນ. ນີ້ຫຼາຍຊັ້ນແຮງທຸກຄົນ ເປັນແທ່ງຂຸດເຈາະຂະໜາດຍັກນະທຸກຄົນ ເຫັນບໍ່? ປັນຊັ້ນເປັນຊັ້ນຂຶ້ນໄປ. ການທຳງານຂອງເຈົ້າໜ້າທີ່ກໍ ໂອ້ໂຫ ມີຄວາມສ່ຽງສູງເດີພີ່ນ້ອງນີ້ ຢູ່ທະເລອ່າວໄທ. ບໍ່ຮູ້ວ່າມີກີ່ແຫ່ງໃນປັດຈຸບັນນີ້ ແຕ່ວ່າຢູ່ໃນຄລິບເຂົາບອກວ່າສ່ວນຫຼາຍແມ່ນຢູ່ພາກໃຕ້ບໍ ພາກໃຕ້ທຸກຄົນ. ຕອນກາງຄືນມາກໍເປັນເໝືອນກັບໝູ່ບ້ານເລີຍນະທຸກຄົນ ຢູ່ກາງທະເລ. ນີ້ແຫຼະທຸກຄົນ ບໍ່ຮູ້ວ່ານ້ຳມັນດິບຕົວນີ້ນີ້ເຂົາເອົາໄປໃສ່ກັບລົດຍົນອະໄລບ້າງທຸກຄົນນະ ເພາະວ່າເປັນແທ່ງຂຸດເຈາະນ້ຳມັນ ເປັນແທ່ງຂຸດເຈາະຂະໜາດຍັກເລີຍ ລຽນກັນແບບນີ້ເລີຍທຸກຄົນ ປະມານສີ່ຫ້າແທ່ງນະ ເປັນຈຸດ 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 ແລ້ວກໍມີເໝືອນກັບອຸໂມງທາງເດີນ ເຊື່ອມຫາກັນ ເຫັນບໍ່? ຄ້າຍໆກັບວ່າບ້ານລອຍນ້ຳ. ມາເບິ່ງມຸມສູງທຸກຄົນ ມຸມນີ້ກໍເປັນເຮລິຄອບເຕີຂອງເຈົ້າໜ້າທີ່ທຸກຄົນ ເຂົາມີລານຈອດເຮລິຄອບເຕີ ເຫັນບໍ່? ສີຂຽວ ເພື່ອຈະຮັບເອົາເຈົ້າໜ້າທີ່ ແລ້ວກະວິຊາການຕ່າງໆແຫຼະ ທີ່ວ່າເຂົ້າໄປທຳງານຢູ່ແທ່ງຂຸດເຈາະນ້ຳມັນແຫ່ງນີ້ທຸກຄົນນະ. ໃຫຍ່ແຮງພີ່ນ້ອງ ໂອ້ຍ ແຕ່ລະທີ່ແຕ່ລະຈຸດ ສຸດຍອດທຸກຄົນ. ໂອ້ໂຫ ໂຄດໃຫຍ່ທຸກຄົນ. ມີເຖິງລານເຮລິຄອບເຕີ ອັນນີ້ກໍເປັນບ້ານ ບ້ານໄດ້ເລີຍເດ້ນີ້. ເຮືອສີຂຽວເມື່ອກີ້ທຸກຄົນ ມາຈອດທຽບທ່າຢູ່ທີ່ແຫຼມສະບັງນະ ກໍດ້ານຂ້າງກໍຈະເປັນໂຮງກັ່ນນ້ຳມັນ ໂຮງກັ່ນນ້ຳມັນດິບທຸກຄົນ. ດຽວຈະເອົາຄລິບທຸກຄົນໄດ້ເບິ່ງບັນຍາກາດຂອງໂຮງກັ່ນໃນຕອນນີ້ທຸກຄົນເປັນຍັງໄງກັນບ້າງນະ. ເຊິ່ງວ່າມີການເອົານ້ຳມັນມາສົ່ງທີ່ນີ້ເລີຍທຸກຄົນນີ້. ເຂົາບອກວ່ານີ້ຄືໂຮງກັ່ນນ້ຳມັນໄທອອຍນະທຸກຄົນ. ໂອ້ໂຫ ມີແທ່ງເກັບນ້ຳມັນຂະໜາດຍັກ. ຂະບວນການກັ່ນນ້ຳມັນກໍຄົງຈະໃຊ້ໄລຍະເວລາພໍສົມຄວນນະທຸກຄົນ. ບໍ່ຮູ້ວ່າຕອນນີ້ຍັງມີການທຳຕໍ່ເນື່ອງກັນຫຼືບໍ່ທຸກຄົນ ໃນຊ່ວງທີ່ແບບນ້ຳມັນຂາດແຄນແບບນີ້ ບໍ່ຮູ້ວ່າຢູ່ໂຮງກັ່ນແຫ່ງນີ້ເຂົາຍັງແບບກັ່ນນ້ຳມັນອອກມາໃຊ້ຫຼືບໍ່ທຸກຄົນ. ນີ້ ເຍອະຈິງໆ ກວ້າງມາກທຸກຄົນ ເນື້ອທີ່ ໂອ້ ສຸດລູກຫູລູກຕານະ. ມາດູອີກຕື່ມມຸມໜຶ່ງທຸກຄົນ ນະ ອັນນີ້ກໍເປັນດ້ານໃນຂອງໂຮງກັ່ນເມື່ອກີ້. ບັນຍາກາດດ້ານໃນກໍຈະເປັນແບບນີ້ທຸກຄົນ ຈະເຕັມໄປດ້ວຍທໍ່ເຫຼັກ ແລ້ວກໍ ໂອ້ໂຫ ສາຍລະຍົງລະຍາງນະທຸກຄົນ. ບັນຍາກາດຖືວ່າເປັນເຫຼືອງທອງກັນເລີຍນະ ກັບດອກໄຟທີ່ເຂົາໃສ່ເຂົ້າໄປ. ນ້ຳມັນທຸກຢົດກໍຕ້ອງຜ່ານຂະບວນຈາກໂຮງກັ່ນແຫ່ງນີ້. ໃນຄລິບເຂົາບອກແບບນັ້ນ ທີ່ວ່າເປັນນ້ຳມັນມາຈາກແທ່ງຂຸດເຈາະຢູ່ກາງອ່າວໄທ ທະເລອ່າວໄທເມື່ອກີ້ທຸກຄົນ. ຜະລິດອອກມາເຍອະໆນະ ພໍແບ່ງມາໃຫ້ບ້ານຂອງບ່າວພິມແດ່. ດຽວທຸກຄົນ ບັນຍາກາດອີກຕື່ມຈຸດໜຶ່ງມຸມໜຶ່ງນະ ໂຮງກັ່ນນ້ຳມັນຂອງປະເທດໄທ. ບໍ່ແມ່ນເລັກໆນະທຸກຄົນ ໃຫຍ່ສຸດໆ. ອັນນີ້ກໍບ່າວພິມເອົາຄລິບເຄີຍທຳມາເທື່ອໜຶ່ງແລ້ວທຸກຄົນນະ ຫຼາຍມຸມໃຫ້ເບິ່ງກັນເລີຍ. ຄົນງານກໍນັບໝື່ນນັບແສນຄົນ ຢູ່ໃນໂຮງກັ່ນນ້ຳມັນແຫ່ງນີ້ ໄປທຳງານກັນແບບຕໍ່ແຖວກັນເຂົ້າໄປທຳງານເຍອະມາກໆ ຄົນງານຢູ່ໂຮງກັ່ນນ້ຳມັນແຫ່ງນີ້ນະທຸກຄົນ. ໃຫຍ່ຈິງໆ ວ້າວ ບໍ່ຮູ້ວ່າທໍ່ເປັນທໍ່ອະໄລບ້າງນະທຸກຄົນ ຄົງຈະເປັນທໍ່ນຳສົ່ງນ້ຳມັນນີ້ແຫຼະນະ. ໃຫຍ່ແຮງແຕ່ລະຈຸດ ໂອ້ໂຫ ພີ່ນ້ອງ. ອັນນີ້ນະທຸກຄົນ ປະເທດໄທມີໂຮງກັ່ນນ້ຳມັນໃຊ້ເອງ ແລ້ວກໍມີທັງແທ່ງຂຸດເຈາະນ້ຳມັນຢູ່ກາງທະເລອ່າວໄທ ເປັນແທ່ງແບບຫຼາຍຈຸດຫຼາຍແຫ່ງກັນເລີຍ ຫຼາຍທີ່ກັນເລີຍ ແລ້ວກໍເປັນແທ່ງຂະໜາດໃຫຍ່ນະທຸກຄົນ. ນ້ຳມັນທຳໄມມັນໄມ່ພໍອະທຸກຄົນ ຫຼືວ່າມີການສົ່ງອອກຕ່າງປະເທດໄປຂາຍໄດ້ບໍ່ ຫຼືວ່າຈັ່ງໃດ? ເພາະວ່າຊ່ວງນີ້ບໍ່ໜ້າຈະສົ່ງນະ ອາດຈະເກັບໄວ້ໃຊ້ເອງ ເພາະວ່າຫຼາຍພື້ນທີ່ກໍມີການຈຳກັດນ້ຳມັນຢູ່ແລ້ວນະທຸກຄົນ. ຢ່າລືມໃຫ້ຄຳຕອບບ່າວພິມກໍໄດ້ທຸກຄົນ ຢູ່ທີ່ຄອມເມັນນະ. ອາກາດຮ້ອນພີ່ນ້ອງ ຢູ່ບ້ານຂອງບ່າວພິມ 30 ກວ່າອົງສາ ບໍ່ຮູ້ເມືອງໄທເປັນຄືກັນຫຼືບໍ່ນະ. ອາກາດຮ້ອນໆ ກໍຢ່າພາກັນອອກໄປຕາກແດດ ອອກໄປຂ້າງນອກເຍອະເກີນໄປທຸກຄົນ ເພາະວ່າກົວອັນຕະລາຍນະ ຮ້ອນມາກກໍໄມ່ດີ. ຂອບຄຸນຫຼາຍໆທຸກຄົນ ຂໍໃຫ້ທຸກຄົນໂຊກດີເດີພີ່ນ້ອງ ສຸຂະພາບກາຍແຂງແຮງເດີ ບາຍບາຍ.